ମହାରାଜ, ଜୟ ହୋ ମହାରାଜ, କାଣା କହେମି ମୋର୍ ଦୁଃଖର୍ କଥା ମହାରାଜ। ଫେର୍ କାଁ ହେଲ ବୋ? କାଣା କହେମି ପରେ, ସବୁ କରବ ରେ ବୁଆ, ବିହା କେଭେ ନାଇଁ ହେବା। କିଏ ବିହା ନାଇଁ ହେବା? ନାଇଁ ମହାରାଜ, ମୁଇଁ ମୋର୍ କଥା କହୁଛେଁ। ତୁଇ ବିହା ନୁହେଁ ହଉତେ? ନାଇଁ, ମୁଇଁ ବିହା ହେଇଛେଁ ମହାରାଜ। ହଁ। ନାଇଁ, ମୁଇଁ କହୁଛେଁ ସବୁ କରବ ପଛେ ବିହା କେଭେ ନାଇଁ। ଓହୋ, ହେଡ଼କି ଦୁଃଖ ହେ ବୋ। କାଣା କହେମି ମହାରାଜ, ଇ ଘରର୍ କବା ବୁତା ସବୁ ମୁଇଁ କରମି, ଖୁରି ତାସଲି ମାଜମି, ବନ୍ଧା ଚତରା ବି କରମି। ହେ ଭଗବାନ, କାହାକେ ଗୁଟେ ହେଲେ ମୋର୍ ଘରକେ ପଠାତ ହେଲେ। କେତେ ଟିଭି ବାଲକୁ ଦେଲି ନ ହୋ, ପେପର ବାଲକୁ ବି ଦେଲି ନ, କିଏ ଘରେ ମୋର୍ ଘରକେ ଚାକର ହେଇକରି ଆତେ? କାହାରିକର୍ ଦେଖା ନାଇଁ ନ, କିଏ ଆଇବେ କି ନାଇଁ ଯେ, ମୋର୍ ଦୁଃଖ ସରବା କି ନାଇଁ ଯେ, କିଏ ଜାନିଛେ ରେ ବୁଆ। ହେ ପ୍ରଭୁ, ପଠା ଜଲଦି ମହାରାଜ, କିଏ ଅଛନ୍ ବେଲେ ଟିକେ ପଠାବ ଟିକେ। ଏ କିଏ, ଆର୍ କେତେ ଦିନ ତକ୍ ଆଇବେ କି ନାଇଁ ଆଇବେ ଯେ, କେତେ ଦିନ ତକ୍? ଆଇଲି ନ ଗୋ, ଏ ମା, ଆଇଲି ନ, ଆଇଲି ନ। ଏ ବୁଆ, ଆଇଲି ନ ବୋଲଲା କିଏ ରେ? କିଏ ଯେ ନାଇଁ ଚିହ୍ନି ପାରବାର୍? ତମେ କିଏ? ଏ ମା, ତମେ କିଏ? କବାର୍ କରବାର୍ ଲାଗି ଲୋକ୍ ଡାକସ, ଚିହ୍ନି ନାଇଁ ପାର? ଇ ବା, କବାର୍ କରବାର୍ ଲାଗି ଲୋକ୍ ଡାକସ ବୋଲଛ ଯେ, ମୁଇଁ ତ ମୋର୍ କନିଆକେ କହିଥିଲି ପିଲା ଗୁଟେ କି ଟୁକେଲଟେ ହେଲେ ଚଲବା। ଇ ତୋର୍ ଭଲିଆ କିଏ ଡାକିଛି ଯେ, ତୁଇ କାମ୍ କରବାର୍ ଲାଗି ଆଇଛୁ କି? କାଣା କାମ୍ କରବାର୍ ଲାଗି ଆଇଛେଁ? ହଁ। କାମ୍ କରବାର୍ ଲାଗି ନାଇଁ ଆସେ, ତୁମର କନିଆ ହେବାର୍ ଲାଗି ଆଇଛେଁ। ଆରେ, ତୁଇ କବାର୍ କରି ଆଇଛୁ, କାହିଁ ଆଇଛୁ କି? ଏ ମା, ଇ ଘରର୍ ମାଲିକେନ୍ ମତେ ଡାକିଛନ୍। ଓହୋ, ଘର୍ ମାଲକେନ୍ ତୋତେ ଡାକିଛନ୍? ହଏ, ମତେ କହେଲେ ଆମର୍ ଘରେ ନୌକର୍ ନାଇଁ ମିଲବାର୍, ହଁ। ଆର୍ ମୋର୍ ଘଏତାଟା ହାତୀ ବାଗିଟା ପଟେ, ସେ କିଛି ନାଇଁ କରି ପାରବାର୍, ଆର୍ ତୁଇ ଆଜ୍ କାମ୍ କରବୁ ବୋଇଲେ ମତେ। ଆଚ୍ଛା, ତୁଇ କବାର୍ ବୁତା ସବୁ ଜାନସୁ? ଏ ମା, ସବୁ ଜାନସି। ହଁ। ମୁଇଁ ପରସା ସବୁ ଉଲଟେଇ ପକାସି ସବୁ। ସବୁ ଉଲଟେଇ ପକାସୁ? ହଁ। ମାରି ଦେଲା ରେ ବୁଆ। ଯେ ଶୁନ୍ ତ। ହଁ। ତୁଇ, ତୋର୍ ବୁଦ୍ଧି ସୁଦ୍ଧି ଅଛେ ତ? ବୁଦ୍ଧି ସୁଦ୍ଧି? ହଁ। ଏ ମା, ଦେଖ ତ, ବାଲ୍ଟିନ୍ ବାଲ୍ଟିନ୍ ବୁଦ୍ଧି ଅଛେ ମୋର୍। ହଁ। ଆଚ୍ଛା, ଗୁଟେ ଜିନିଷ୍ ଟେ କହ ତ। ଆଚ୍ଛା, ଆମେ ଖାଦ୍ୟ ଖାଇଲେ ଆମର୍ କାଣା ହେସି? ଖାଦ୍ୟ ଖାଇଲେ କାଣା ହେସି? ହଁ। ଏ ମା, ଖାଦ୍ୟ ଖାଇଲେ କାଣା ହେସି? ଖାଦ୍ୟ ଖାଇଲେ ଆମର୍ ଝାଡ଼ା ତିଆରି ହେସି। ହେ, ଝାଡ଼ା ତିଆରି ହେସି? ହଁ। ବେ, ଖାଦ୍ୟ ଖାଇଲେ ଶକ୍ତି ହେସି। ଶକ୍ତି ହେସି? ହଁ। ଏ ମା, ଦେଖ, ତୋର ଚୋରେଇ ନେଲି, ତତେ ବି ଚୋରେଇ ନେବି। ଆଜ୍ଞା, ମତେ ବି ଚୋରେଇ ନିଅ। ଇବ ଏଟା ନାଚୁଛୁ। ନମସ୍କାର ଆଜ୍ଞା, ନମସ୍କାର। ବିଶ୍ୱାସ କର, ତମେ ନାଇଁ ନାଚ ହୋ। ତମେ ନାଚଲେ, ତମେ ନାଚଲା ଲେଖା ନାଇଁ ଦିଶବାର, ପୃଥିବୀ କିନ୍ଦରୁଛେ ଲେଖା ଦିଶୁଛେ ନା। ଆପଣ କମେଡି କରୁଛନ୍ ଆଜ୍ଞା? ଆପଣ ବି କରୁନ୍ ଆଜ୍ଞା। ଆପଣ ବି କରୁନ୍, ହେଥିର୍ ଲାଗି ଡାକିଛନ୍। ହଁ। ଏ ଯେ ନମସ୍କାର ଆଜ୍ଞା। ନମସ୍କାର। ଆଉ କାଣା ହାଲଚାଲ ଆଜ୍ଞା? ବହୁତ ବଢିଆ ଆଜ୍ଞା। ବଢିଆ? ହଁ। କାଣା କହେମି ଆଜ୍ଞା ମୋର୍ ଦୁଃଖର କଥା। କାଁ ହେଲା ଆଜ୍ଞା? କାଣା କହେମି ମୋର୍ ଦୁଃଖର କଥା। କାଁ ହେଲା, ଆପଣ ଡେଲିଭରି ଅଛନ୍? ନାଇଁ, ଦୁଃଖର କଥା ବେଲେ ଆଉ କାଣା ଦୁଃଖ? ଯେନ୍ ପେଟ୍ ଦେଖିଲି ବେଲେ ମତେ ହେନ୍ତା ଲାଗଲା। ନାଇଁ। ଆଉ କାଣା ଦୁଃଖର କଥା କାଣା? ଇ ଘରର କବାର୍ ବୁତା କରବାର୍ ଲାଗି କିଏ ଗୁଟେ ହେଲେ ଚାକର ଗୁଟେ ଆତା ଯେ, ଇଟା ଗୁଟେ। ଆଜ୍ଞା, ଲେବର କାମ କରି ଆଇଛେଁ। ତୁଇ ଲେବର କାମ କରିଛୁ? ହଁ, ଲେବର କାମ କରି ଆଇଛେଁ। ଏବେ ଲେବର କାମ କରିଛୁ, ଏନ୍ତା ପେଣ୍ଟ ସାର୍ଟ ପିନ୍ଧିଛୁ? ଇ ବୁଆ, ବେଲେ କାଣା ଲେବର କାମ କଲେ କାଣା ମୁଇଁ ଉଲଗ୍ନ ହେଇକିରି ଆଏ କାଁ? ହଁ, ତମର ତ କାମ ସାଙ୍ଗେ ମତଲବ, ମୁଇଁ ହାଫ ପ୍ୟାଣ୍ଟ ପିନ୍ଧେ, ଲୁଙ୍ଗି ପିନ୍ଧେ, ଫୁଲ ପ୍ୟାଣ୍ଟ ପିନ୍ଧେ, ତମର କାଣା ମତଲବ? ତୁମର କାମ କାଣା କରବାର ଅଛି କହ। ଆଚ୍ଛା। ଆଜ୍ଞା, ପିଲା ହ୍ୟାଣ୍ଡସମ୍ ଅଛି। ନା ହୋ, ଇ ତମେ ଯେତେବେଲେ ଷ୍ଟେଜକେ ଆଇଲେ ଏନ୍ତାଟା ଗୁଟେ ଧରିକରି ଆସ। ଏ ମା, ଦେଖ ତ, ମୁଇଁ ତତେ ଭଲ୍ ପିଲାଟେ, ହ୍ୟାଣ୍ଡସମ୍ ଅଛେ ବୋଲି କହେଲା ବେଲକେ ମତେ ତୁଇ ହେନ୍ତା ଭାବୁଛୁ, ତୁଇ ମତେ ଇଗ୍ନୋର ମାରୁଛୁ। ତୁଇ ହ୍ୟାଣ୍ଡସମ୍ କହବାର୍ ନୁ ତ ଭଲ୍ ହେ, ମୁଇଁ ମୂଷା ମରା ଖୁସି ଖୁସି ଥି ଖାଇଦେମି। ଦେଖ ତ, କେଡ଼େ କଥା କହେଲାନ ଯେ ମା ଗୋ, ଆରେ କାକଡ଼ି କାଟଲି ଚକି ଚକି କରି ତଥାପି ଲାଗଲା ପିତା, ଆରେ ଏନ୍ତା ସୁନ୍ଦର ପିଲା ଦେଖିଲେ ମତେ ଲାଗସି ଘଏତା ଘଏତା। ଆଁ? ନାଇଁ, ମୁଇଁ କହୁଛେଁ ତୁଇ ପରଛା ହେଇକିରି ମରିଯା। ଏ ମା, ତମେ ଯ ଶୀତଳ ଷଷ୍ଠୀ ନୁ ନାଚା ନାଚି କରବ। ଆମେ ଏଇ ବାବୁକେ ଆମେ କଥାବାର୍ତ୍ତା ଟିକେ ଲାଗମୁ। ମାଲିକେନ୍ ମତେ ପଠେଇଛନ୍, ମୁଇଁ କେନ୍ତା ଯା, ତୋର ମାଲିକ ନାଇଁ କଥା ଲାଗବୁ ବେ। ଯାଉଛେ, ମୋର୍ ମାଲିକେନ୍ କେ କହେମି, ଯାଉଛେ। ର ରେ ଗାଡ଼ ସେ ଆଉଛେ ର। ଦେଖ ତ, ତାର ମୁଡ଼େ ବି ବାଲ୍ ନାଇନ। ଯେ ଶୁନ ତ। ଆଜ୍ଞା। ତୁଇ ସତେ ଲେବର କାମ କରବା? ଲେବର କାମ କରି ଆଇଛେଁ ଆଜ୍ଞା, ମୁଇଁ ଦିଶବାର ଲାଗି ଏନ୍ତା ହ୍ୟାଣ୍ଡସମ୍ ଟିକେ ଅଛେଁ ନା, ତ ମୁଇଁ ଟ୍ରାକ୍ଟର ଥି ବେଲଚା ମାରି ଯାଏସି। ହେଁ? ହଁ। ଆଚ୍ଛା, ଆଚ୍ଛା। ଆଚ୍ଛା, ତୋର ନାଁଟା କାଣା ବାବୁ? ମୋର ନାଁ ଆଜ୍ଞା? ହଁ, ହଁ। କଏଟୁରାମ ବାଘମାରେ। ହେ, କହିଲି ବାଲୋ। ମୁଇଁ କାଣା ମୋର ନାଁ ବୋଇଲି ବେଲେ ମତେ କାଣା ଲୋକ୍ ମାନେ ଡାକବେ, ଏ, ଆ ତ, ହେନ୍ତା କହେବେ କାଁ? ଆବେ, ତୋର ନାଁଟା କାଣା? ମୋର ନାଁ କଏଟୁରାମ ବାଘମାରେ କହିଲି ପରେ। ଆଚ୍ଛା, ହଁ। ତୋର ନାଁ କଏଟୁରାମ ବାଘମାରେ। ହଁ। ଆଚ୍ଛା, ତୋର ବାପାର ନାଁ? ମୋର ବାପାର ନାଁ କଏଟୁରାମ ଘୁସରାମାରେ। ହଁ? ଆବେ, ତୋର ନାଁ କଏଟୁରାମ ବାଘମାରେ। ହଁ। ତୋର ବାପାର ନାଁ କଏଟୁରାମ ଘୁସରାମାରେ। ହଁ। ଆବେ, ନାଁ ଗୁଟେ ଆଉ ଟାଇଟେଲ ଅଲଗା ଅଲଗା। ଇବା ତମର ନାଁ କାଣା? ମୋର ନାଁ ବିଷ୍ଣୁ ବଗର୍ତ୍ତି। ତମର ବୁଆ ନାଁ ଯଶୋବନ୍ତ ବଗର୍ତ୍ତି ହେଇଥିବା। ହଁ। ତମେ ବଗର୍ତ୍ତି ଥି ରହିଗଲ। ହଁ। ତମର ଡେଭଲପ ନାଇଁ ହେଇପାରି। ମୋରଟା କାଣା କାଣା ଡେଭଲପ ହେଲାଟା, ମାନେ ସେ 2G, 3G, 4G, 5G ଯେନ୍ତା ଡେଭଲପ। ହଁ। ହଁ। ମୋର ନାଁ କଏଟୁରାମ ବାଘମାରେ। ବାଘମାରେ। ମୋର ବୁଆର ନାଁ କଏଟୁରାମ ଘୁସରାମାରେ। ମୋର ଛୁଆ ହେବା ବେଲେ ତାର ନାଁ ଦେମି କଏଟୁରାମ ଭାଲୁମାରେ। ହଁ? ତାର ଛୁଆ ହେବା, ତାର ନାଁ ଦେମି କଏଟୁରାମ କୁଲିହାମାରେ। ତାର ଛୁଆ ହେବା, ତାର ନାଁ ଦେମି କଏଟୁରାମ କୁକୁରମାରେ। ତାର ଛୁଆ ହେବା, ହାଁ? ବୁଝଲି, ବୁଝଲି। କାଣା? ବେଟା ପଶୁ ଖାନଦାନ ନୁ ହେଇଛେ ରେ। ବେଟା ମତେ ଇନଡାଇରେକ୍ଟଲି ପଶୁ କହୁଛେ କାଁ? ଦିଶବାର ଲେଖେ କୁକୁର ଲେଖେ ଦିଶଛି ଯେ। ନା, ପଶୁ ମତେ କହୁଛ ହୋ ଆଜ୍ଞା? ମାଲିକ ହେବ। ମାଲିକ କହୁଛେ, କେଡ଼ିଟେ ଅଛ ଦେଖିଛ, ପେଟ ପରେ ତୁମର 1.5 ଡିସମିଲ ହେବା ହୋ। ପାନ ଦୁକାନ ଖୁଲି ହେବା ଏଡ଼କି ପେଟେ। ଆଚ୍ଛା, ଆଚ୍ଛା। ହଁ। ଆଚ୍ଛା, ଶୁନ ତ। କାଣା ଆଜ୍ଞା? କବାର୍ ବୁକ୍ତାର ବାବଦରେ ତ ନଲେଜ ଥିବା ନି? ନଲେଜ ଅଛି ଆଜ୍ଞା, ଆଇଡିଆ, ମୋର କାମ ଧନ୍ଦା ଥି ପୁରା ଟ୍ୟାଲେଣ୍ଟ ପୁରା ବହୁତ ଅଛି। ଟ୍ୟାଲେଣ୍ଟ ବହୁତ ଅଛି? ଆଜ୍ଞା, ଆଜ୍ଞା। ଆଚ୍ଛା, ତୋତେ ଇଣ୍ଟରଭ୍ୟୁ ଦେବାର କେ ପଡ଼ବା। ଇଣ୍ଟରଭ୍ୟୁ ଦେବାର କେ ପଡ଼ବା? ହଁ। ମୁଇଁ କାଣା ଚାକର କାମ କରିଛେଁ, ଲେବର ହେଇଛେଁ କି କାଣା ବ୍ୟାଙ୍କ ମ୍ୟାନେଜର ହେମି ଯେ ଇଣ୍ଟରଭ୍ୟୁ ଦେମି? ନାଇଁ ବୋ, ତା ମାନେ ତୋର ନଲେଜ ଅଛି କି ଟ୍ୟାଲେଣ୍ଟ ଅଛି କି ଜାନବା ଲାଗି ଚାହୁଁଛେଁ। ଏଟା ପଚର, ପଚର, ପରୀକ୍ଷା ତ କରବ ଯେନ୍ତା ହେଲା। ଆଚ୍ଛା। ହଁ। ଆଚ୍ଛା, ଗୁଟେ ଜିନିଷ ଟେ କହ ତ। ହଁ। ଶିକ୍ଷିତ ଆଉ ଅଶିକ୍ଷିତ ଭିତରେ ଫରକଟା କାଣା ଅଛି? ଶିକ୍ଷିତ ଆର୍ ଅଶିକ୍ଷିତ ଭିତରେ ଫରକ। ବତା। ଶିକ୍ଷିତ ଆର୍ ଅଶିକ୍ଷିତ ଭିତରେ ଫରକ ଇଟା ଯେ, ହଁ। ଅଶିକ୍ଷିତ ମାନେ ବଲଦ ଚରାସନ୍, ହଁ। ଆର୍ ଶିକ୍ଷିତ ମାନେ କୁକୁର ଚରାସନ୍। ହଁ? ଶିକ୍ଷିତ ମାନେ କୁକୁର ଚରାସନ୍? ହଁ ମାଲିକ, କୁକୁର ଚରାସନ୍। କେନ୍ତା? ଦେଖବ ଯେ ଆଜକାଲି ଯେତେ ଶିକ୍ଷିତ ହେଲେ କାଣା ହେବା, ଯେତେ ପଢ଼ା ଲିଖା, ଯେତେ ବଡ଼ ପଇସା ବାଲା ହେଇତେ, ସକାଲ ପାଇଲେ ଏନ୍ତା କୁକୁର ପଟେ ଧରିକିରି ହଗେଇ ନଉଛନ୍। ହଁ, ବିଶ୍ୱାସ କରୁନ୍ ଆଜ୍ଞା, ଆଜକାଲି ତ ଘରେ ଘରେ ଆଜ୍ଞା ଗାଏ ବଲଦ ନାଇଁ ରଖବାର, କିଏ ଗୁହାଲ ସଫା କରବା ବୋଲଛନ୍, କୁକୁର ପଟେ ପଟେ ଘିନି ଆନୁଛନ୍। ହଁ ଗୋ, କୁକୁର ଗୁ ପିକବାର ମଜା ଗୁଟେ ଅଲଗା। ଗାଏ ଗୁହାଲ କିଏ ସଫା କରବା, କୁକୁର ଗୁ ପିକ। ଠିକ କହୁଛୁ। ହେଥିର୍ ଲାଗି ଆଜ୍ଞା। ଆଜ୍ଞା। ଆଚ୍ଛା, ଆଉ ଗୁଟେ ଜିନିଷ ଟେ ବତା। ହଁ। ବସ୍ ର କଣ୍ଡକ୍ଟର ଆଉ ଡ୍ରାଇଭର ଭିତରେ ଫରକଟା କାଣା ଅଛି? ହେତ୍କି ବି ନାଇଁ ଜାନି ତାର ମାନେ। ଆବେ ମୁଇଁ ଜାନିଛି, ହେତ୍କି ବତା। ଓ, ପଚରଉଛ କାଁ? ପଚରଉଛେ। ବସ୍ ର କଣ୍ଡକ୍ଟର ଆଉ ଡ୍ରାଇଭର ଭିତରେ ଫରକ କାଁ? ହଁ। ଦେଖ, ବସ୍ ର ଯଦି କଣ୍ଡକ୍ଟର ଶୁଇ ପଡ଼ବା, କଣ୍ଡକ୍ଟର ଶୁଇ ପଡ଼ଲା। ବେଲେ କାହାରି ଟିକେଟ କାଟି ନାଇଁ ପାରେ। ଆରେ, ଟିକେଟ କାଟି ନାଇଁ ପାରେ। ହଁ, କଣ୍ଡକ୍ଟର ତ ଶୁଇଲା ନା, ସେ କେନ ଟିକେଟ କାଟି ନାଇଁ ପାରେ। ଯଦି ବସ୍ ର କଣ୍ଡକ୍ଟର ଶୁଇ ପଡ଼ବା, କାହାରି ଟିକେଟ କାଟି ନାଇଁ ପାରେ। ହଁ। ଆର୍ ଯଦି ଆଲ ମାଲ ଡ୍ରାଇଭର ଶୁଇ ପଡ଼ବା, ହଁ। ବେଲେ ସମସ୍ତଙ୍କ ଟିକେଟ ଥରକେ କଟବା। ମାନେ ସଭେ ପାର। ଇବା ଡ୍ରାଇଭର ହେଲେ ତ କେନ ଗୋଟେ ଗିଡ଼ଗାଡ଼ ଗିଡ଼ିସ କରବେ ନା ହୋ, ବେଲେ ତ ଆକ୍ସିଡେଣ୍ଟ ହେଲେ ଜୀବନ ନାଇଁ ଯାଏ। ଇଣ୍ଟେଲିଜେଣ୍ଟ ହବ। ଆଚ୍ଛା, ଶୁନ ତ। ହଁ। ଆଚ୍ଛା, ଆମେରିକା କେଭେ ତୁଇ କେନେ ଯାଇଥିଲୁ ଆମେରିକା ବୋ? ଆମେରିକା ଯାଇଥିଲି ହୋ। ହଁ। ତୁଇ ଆମେରିକା ଯାଇଥିଲୁ? America return. କାହିଁ ଯାଇଥିଲୁ? ଲେବର କାମ କରି। ଓ, ଲେବର କାମ। ନା, ହେଠାନକେ ଲେବର କାମ କରି ଯାତି ମୁଇଁ। ଆଚ୍ଛା। ମୁଇଁ ମୋର ପର୍ସନାଲ କାମ ଲାଗି ଯାଇଥିଲି। ଆଚ୍ଛା, ପର୍ସନାଲ କାମ। ହଁ। ଆଚ୍ଛା, ତୁଇ ସେନୁ ଭାରତ ଆଉ ଆମେରିକା ଭିତରେ ଫରକଟା କାଣା ଦେଖିଲୁ ଯେ ବତା ତ ଗୁଟେ। ଭାରତ ଆଉ ଆମେରିକା ଭିତରେ ଫରକ। କାଣା? ଦେଖ, ମୁଇଁ ଆମେରିକାନ ପାଖାପାଖି 50 ଦିନ ରହିଛେଁ, ମାନେ 48 ଦିନ ରହିଛେଁ। ହଁ। ବେଲେ ମୁଇଁ ଜାନିଛେଁ କି ଭାରତ ଆଉ ଆମେରିକା ଭିତରେ ଫରକଟା କାଣା ଅଛି ଯେ। ହଁ। ଫରକ ତ ବହୁତ ଅଛେ ବାକି। ହଁ। ସେ ଭିତରୁ ଗୁଟେ ଫରକଟା ଇଟା ଯେ, ଆମର ଭାରତରେ ଝାଡ଼ା ଗଲେ ଛୁଟସନ୍, ଆମେରିକାରେ ଝାଡ଼ା ଗଲେ ପୁଛସନ୍। ଭାରତରେ ଝାଡ଼ା ଗଲେ ଛୁଟସନ୍, ଆର୍ ଆମେରିକାରେ ଝାଡ଼ା ଗଲେ ପୁଛସନ୍। ହଁ। ଆରେ କେନ୍ତା ବୋ? କାଁ କରି ବେଲେ ସେନ ଲାଟ୍ରିନ୍ ବାଥରୁମ୍ ନ ପାଏନ୍ ନାଇଁ ଆସେ, ଟିସୁ ପେପର ଥୁଆ ହେଇଥିସି। Tissue paper. ଶଲେ ଲେଛରୁ ମାନେ। ଛି। ଛି। ମୁଇଁ ତ ପୁରା ହେନୁ ମନା କଲି, ନାଇଁ, ପିଓର ଭାରତୀୟ, ଦେଶୀ ଭାରତୀୟ ବୋଇଲି। ହଁ। ଏୟାରପୋର୍ଟ ପହଞ୍ଚଲି କି ମଗ ଆର୍ ବାଲ୍ଟିନ୍ ଟେ ଘିନଲି, ଚାଲ ଯାହିଁ ଯିମା ଯିମା ବୋଇଲି। ହଁ, କିଛି ଟେନସନ ନାଇଁ। ହଁ। ଯେ ଶୁନ ତ, ହଁ। ମୁଇଁ ଆମେରିକା ଗଲେ କେନ୍ତା ହେତା? ତତେ ମନା କରବେ ବୋ, ତୁଇ ତ କୁଣ୍ଟଲ କୁଣ୍ଟଲ ହଗବୁ ନା। ତତେ କାଣା MCL ବାଲେ ଫିକବେ କାଁ କହ ତ? ଆଚ୍ଛା, ଶୁନ ତ। ହଁ। ଆର୍ ଗୁଟେ ଜିନିଷ ଟେ ବତା। ହଁ, ହଁ। ପୃଥିବୀରେ ଯଦି ନାରୀ ମାନେ ନାଇଁ ଥିଲେ, କାଣା ସୁବିଧା ହେତା ଆର୍ କାଣା ଅସୁବିଧା ହେତା? ନାଇଁ, ଇଟା ଗୁଟେ ଭଲ୍ ପ୍ରଶ୍ନଟେ, ଭଲ୍ ବଢ଼ିଆ ପ୍ରଶ୍ନଟେ। ପୃଥିବୀରେ ଯଦି ନାରୀ ମାନେ ନାଇଁ ଥିଲେ, କାଏଁଟା ଅସୁବିଧା ହେତା ଆର୍ କାଏଁଟା ସୁବିଧା ହେତା? ବତା। ସୁବିଧା ବି ହେତା, ଅସୁବିଧା ବି ହେତା। ହଁ, ହଁ। ଆମକୁ ଅସୁବିଧା ଇଟା ହେତା ଯେ ଆମେ ଯଦି ପୃଥିବୀରେ ନାରୀ ମାନେ ନାଇଁ ଥିତେ, ହଁ। ଲେଡିଜ ମାନେ ନାଇଁ ଥିତେ, ହଁ। ବିହା କାହାକେ ହେତା? ବିହା କାହାକେ ହେତା, ହଁ। ହଁ, ଆଉ କାଣା, ମୁଇଁ ତୁମର ଘରକେ ବରାତି ଧରିକିରି ଯାଇଥିତି, ଉନ୍ନା ଦେଇକିରି ଥିତୁ କାଁ? ଆଚ୍ଛା। ଆଚ୍ଛା, ବିହା କାହାକେ? ହଁ, ବାକି ପୃଥିବୀରେ ଲେଡିଜ ମାନେ, ମାନେ ତମେ ମା ମାଉସୀ ମାନେ, ଇମାନେ ନାଇଁ ଥିଲେ, ହଁ। ବଢ଼ିଆ ସୁବିଧାଟେ ବି ହେତା। କାଣା ସୁବିଧା ହେତା ବତା? ସୁବିଧାଟା ଇଟା ହେତା ଯେ ଆମକୁ ପେଣ୍ଟ ସାର୍ଟ ପିନ୍ଧବାର୍ କେ ନାଇଁ ପଡ଼ତା। ପେଣ୍ଟ ସାର୍ଟ ପିନ୍ଧବାର୍ କେ ନାଇଁ ପଡ଼ତା? ହଁ, ଉଲଗ୍ନ ହେଇକିରି ବୁଲତା। ଭାବଲେ କେନ୍ତା ଲାଗୁଛେ? ଇସି। ଇଣ୍ଟେଲିଜେଣ୍ଟ ଆବୋ। ଟ୍ୟାଲେଣ୍ଟ ତ ଅଛେ ଆଜ୍ଞା। ଆଚ୍ଛା, ଶୁନ ତ। ହଁ। ଇଂଲିଶ ଜାନସୁ? ୟେସ୍। ସତେ ଜାନସୁ? ନୋ। ଅବେ ଜାନସୁ କେଁ? ଇବା ଜାନସି ବୋଲି ତ ୟେସ୍ ନୋ କହୁଛେଁ, ୟେସ୍ ନୋ କାଣା ତେଲୁଗୁ ଥି କହୁଛେଁ କାଁ? ଆଚ୍ଛା। ଇଂଲିଶ ଜାନସି ହୋ। ଆଚ୍ଛା, ଇଂଲିଶ ପଦେ କହ ତ ଶୁନମା। ଇଂଲିଶ କହେମି? କହ, କହ, କହ। Everybody doing it, nobody can understand the back side and the front side, but Mahendra Singh Dhoni, the Khalid Saman and Thums Up like Coca-Cola is everything is nobody can understand. But is this? Understand, understand. Thank you, thank you, welcome. ବୁଝଲୁ କାଁ? ହଁ ବୋ। ବେଟା, ମୁଇଁ ନାଇଁ ବୁଝି, କେନ୍ତା ବୁଝଲା ବୋଲଛେ? ନାଇଁ ବୁଝିଛୁ ବୋଲେ ତୋତେ ଗୁଡ୍ ନାଇଟ୍। ଆଚ୍ଛା। ହଁ। ହ୍ୟାପି ନ୍ୟୁ ଇୟର ବୋ। ଆରେ, ସେମ୍ ଟୁ you. ଆଚ୍ଛା, ଆଚ୍ଛା, ମୁଇଁ ଗୁଟେ ଗୀତ ସମ୍ବଲପୁରୀ ଥି ଗାଇମି। ଗା, ମୁଇଁ ନାଚମି। ଚୁପ୍। ମୁଇଁ ଗୁଟେ ଗୀତ ସମ୍ବଲପୁରୀ ଥି ଗାଇମି, ତୁଇ ତାହାକେ ଇଂଲିଶ ଥି ଗାଇବୁ, ବୁଝଲୁ? ହଁ, ହଁ, ବେଲେ ଠିକ୍, ହଁ, ହଁ। ତାଲ ଦେବୁ, ବୁଝଲୁ? ମୁଇଁ ଇଂଲିଶ ଥି ଗାଇମି, ହଁ। ହଁ। ବଜା ବୋଲେ ଭାଇ ମାନେ ବଜାବ ଟିକେ। ଇଟାକେ ବଜ ହୋ, ଆସ। ନାଇଁ ବୋ, ବଜା, ବଜା ବେ। ହଁ, ହଁ, ନାଇଁ, ରସ ବାଟି ଗାଇମି, ହଁ। ଢୋଲ ନୁନ୍ ଲେଖା ନାଇଁ ଅଛୁ କାଁ, ତତେ ବି ବଜାଲେ ଚଲବା। ଆଚ୍ଛା, ହଁ। ଷ୍ଟାର୍ଟ କରମି? ଓକେ। ବାହ, ଚମତ୍କାର। କାଏଁ କୁକୁର କଣ୍ଠ। ଦିଲ ଖୁଶ ହେଇଗଲା ଭାଇ। କାଁ ବୋଇଲୁ, କାଁ ବୋଇଲୁ? ପାଖେ ଆଖେ କୁକୁର ଥିଲେ ତତେ ସ୍ୱାଗତ କରିଥିତେ। ସୁର ବାର କରିଛେ ଏଟା। ଇଟା ସୁର ହେ। ହଁ। ବାହ, କାଣା ଗାଏଲ ହୋ। ବିଶ୍ୱାସ କର ହୋ, ମଣ୍ଟୁ ଚୁରିଆ 6 ମାସ ଅଭ୍ୟାସ କଲେ ବି ଏନ୍ତା ଗାଇ ନାଇଁ ପାରେ। ବହୁତ ବଢ଼ିଆ ହୋ, ସୁନ୍ଦର ଗାୟକ ହୋ, ବଲଦ ହୋ। ଜାଣା ବୋଲେ ହଁ ବୁଝି ରେ। ଏ, ପାଗଲ ହେଇଗଲନ କାଁ? ଓ, ଗାଇମି। ଗାଇବାର ଅଛି, ହଁ। ଏ ରସବତୀ ବିଲାସ। ଏ ରସବତୀ ବିଲାସ। ରସବତୀ ବିଲାସ। ଏ ରସବତୀ ବିଲାସ। ତମ ଧରେ ଦେଲୁ ତୋତେ ଦେଶୀ ଗିଲାସ। ରସବତୀ ବିଲାସ। କାଁ ହେଲା ଏଟା? କାଁ ହେଲା? କିନ୍ଦ୍ରି କିନ୍ଦ୍ରି ପଲଉଥିଲୁ ଯେ, ଅଲଗା ଧ୍ୟାନ ଥି ଅଛୁ କାଁ? ଏବେ ସମ୍ବଲପୁରୀ ଗୀତ ଗାଇଲେ ଟିକେ ଏନ୍ତା ଏନ୍ତା ହେଇଯାସି। ତ ଏଟା ଏନ୍ତା ଏନ୍ତା ଥୋଡ଼ି ହଉଛୁ, ତୁଇ ଗ୍ଲୋବ ଲଗାଇ କିନ୍ଦ୍ରୁଛୁ ନା ଏନ୍ତା? ତତେ ଅଲଗା ଲାଗୁଛେ ଏଟା। ଆଚ୍ଛା, ଛାଡ଼, ଛାଡ଼। ହଁ। ଇ ଗୀତ କେତେ ଇଂଲିଶ ଥି ଗା। ରସବତୀ ବିଲାସ ମତେ ଧରେ ଦେଲୁ ଦେଶୀ ଗିଲାସ। ଇଂଲିଶ ଥି। ଇଂଲିଶ ଥି ଗାଏମା। ହଁ। କେନ୍ ଟେନ୍ସ ହେବା ଯେ? ହେଁ? ଗାଏମି ଆଜ୍ଞା। ଗା, ଗା। ଗାଏମି ଯେ। ପାଷ୍ଟ, ପ୍ରେଜେଣ୍ଟ, ଫ୍ୟୁଚର ସବୁ ମିଶେଇ ଗିଲିକରି ଗାଏମି, ହେଲେ ହେବା, ନାହେଲେ କେନ ମୋର୍ ବୁଆର ବାସି ଯାଉଛେ। କାଁ ବୋଇଲୁ? ହେବା ଯେ ଗାଏମି। ଗା, ଗା। ରସବତୀ ବିଲାସ ଧରେ ଦେଲୁ ଦେଶୀ ଗିଲାସ। କାଁ ହେଲା ବେ? ଇଟା କାଁ କରୁଛୁ? ଇବା ମୋରଟା କଣ୍ଠ ବାହାର କରୁଛେଁ। ଆବେ, ଏନ୍ତା କଣ୍ଠ ବାହାର କରୁଛୁ? ବା ତୁଇ କେନ୍ତା ଏ, ଏ, ଏ କଲୁ? ମୋରଟା ଟିକେ ଭିତରେ ଥିସି ବୋଲି ଟିକେ ଠେକରେ କୁକୁରା କରି ବାହାର କରବାର କେ ପଡୁଛି। ଆଚ୍ଛା, ଆଚ୍ଛା, ବାହାର କର। ଆଏଲା ନ ଯେ? ହଁ। ଆଏଲା ନ କଣ୍ଠ ଯେନ୍ ବାହାରବା ଦେ। ହଁ, ବାହାର କର। ରସବତୀ ବିଲାସ ଧରେ ଦେଲୁ ଦେଶୀ। ହେ ଜୁସ୍ ଲାଇଟ୍ ବିଲାସ, ହେ ଜୁସ୍ ଲାଇଟ୍ ବିଲାସ, ଜୁସ୍ ଲାଇଟ୍ ବିଲାସ, ହେ ଜୁସ୍ ଲାଇଟ୍ ବିଲାସ। You are catching me with local ଗିଲାସ, ଜୁସ୍ ଲାଇଟ୍ ବିଲାସ, ହେ ଜୁସ୍ ଲାଇଟ୍ ବିଲାସ, ଜୁସ୍ ଲାଇଟ୍ ବିଲାସ। କେନ୍ତା ଲାଗଲା? ଇଟା କେନ୍ ଗାନା ବେ? ଇଂଲିଶ ଗାନା। ଆବେ, ଇଂଲିଶ ଗାନା ଏନ୍ତା ଆସି? ଇବା, ନାଇଁ ବୁଝି ପାରଲ କାଁ? ନାଇଁ, ନାଇଁ, ନାଇଁ। ତ ପଚରାବ, ନାଇଁ ବୁଝି ପାରଲ ବୋଲେ। ଆଚ୍ଛା, ବତା। ଦେଖ, ରସବତୀ ବିଲାସ ବୋଲେ। ହଁ। ମୁଇଁ କହିଲି ଜୁସ୍ ଲାଇଟ୍ ବିଲାସ। ହଁ। ଜୁସ୍ ବେଲେ ରସ। ଜୁସ୍ ମାନେ ରସ। ଲାଇଟ୍ ବେଲେ ବତୀ। ଲାଇଟ୍ ମାନେ ବତୀ। ଜୁସ୍ ଲାଇଟ୍ ବିଲାସ। ରସବତୀ। ହଁ, ବିଲାସ କେ କାଣା କୈଲାସ କହେମି କାଁ? ବିଲାସ। ବିଲାସ କେ ବିଲାସ ବୋଇଲେ। ହଁ। You are catching me with local ଗିଲାସ ବୋଇଲେ। ହଁ, ହଁ। ବେଲେ ଧରେ ଦେଲୁ, କେଚିଂ କହିଦେଲି, ହଁ। ଆର୍ ଲୋକାଲ ବେଲେ ଦେଶୀ କହିଲି, ଆର୍ ଗିଲାସ କାଣା ବାଲ୍ଟି ନ ବୋଲବି? ଆଚ୍ଛା। ଗିଲାସ ବୋଇଲେ। ଏକ ନମ୍ବର ବ୍ରିଲିଏଣ୍ଟ ହୋ। ପିଟ୍ ନେ, ପିଟ୍ ନେ, ମୋର୍ ବୁଆ ବି ହାତ ନାଇଁ ଲଗେଇ। ଆଚ୍ଛା, ଆଚ୍ଛା। ପିଟବୁ ନେ। ଡନ୍। ହଁ, ଡନ୍ ବେଲେ? ଚାକରି ଡନ୍। ଓହୋ, ଇନ କାମ କରମି କାଁ? ହଁ। ଏ ବାବା, ଯେ ଆଜ୍ଞା, ଇଏ। ଯେ ଶୁନ ତ ବାବୁ। ହଁ। ଆଚ୍ଛା, ତୁଇ ଦରମା କେତେ ଟଙ୍କା ନେବୁ? ଦରମା କେତେ ଟଙ୍କା ନେମି ଆଜ୍ଞା? ହଁ। ମୁଇଁ ଗୁଟେ ଗରିବ ଛୁଆଟେ ଆଜ୍ଞା। ହଁ, ହଁ, ହଁ। ମତେ ସକାଳ ବେଲି ଖାଇବାର କେ ମୁଠେ ଦେବ। ଦମା, ଦମା, ଦମା। ଆଉ 30,000। କେତେ ଟଙ୍କା କହିଲୁ? 30,000 ନେମି। ଆବେ ତୁଇ 30,000 ଟଙ୍କା ନେବୁ? ଆଜ୍ଞା। ଆବେ ମୁଇଁ ତ 20,000 ଦରମା ପାଏସି। ତ 10,000 ତୋର କନିଆକେ କହେବୁ ଗ୍ରୁପ ଲୋନ କରି କରି ଉଠାବା। ମୋର୍ କନିଆ। ବାକି ମୁଇଁ ତ 30 ନେସି ଭାଇ। ହଁ। 30,000 ନେସି? ହଁ, 30,000 ନେମି ମାସକ। ଏ ବା, ମହା ମୁସ୍କିଲ। ଯେ ଶୁଣ ତ, ଇ ତମର ଘରେ କିଏ କିଏ ରହେସନ୍? ଆମର୍ ଘରେ ବେଲେ ମୋର୍ ଶ୍ୱଶୁର ନି କେଁ? ଆଚ୍ଛା, ତମର ଶ୍ୱଶୁର ରହେସନ୍। ନାଇଁ ବୋ, ଗଲା ବଛର ମରିଗଲେ। ମରିଗଲେ? ମରିଗଲେ। ନାଇଁ, ନାଇଁ, ଏଛେନ୍ ତମର ଘରେ କିଏ କିଏ ରହେସନ୍? ମୋର୍ ଶାଶ। ଆଚ୍ଛା, ତମର ଶାଶ। ନାଇଁ, ନାଇଁ, 6 ମାସ ହେଲା ତ ସେ ବି ମରିଛନ୍। ନା ବୋ, ମୁଇଁ କାଣା ଜନଗଣନା ଲାଗି ଆଇଛେଁ? ନାଇଁ, ନାଇଁ। ତମର ଘରେ କିଏ କିଏ ମରିଗଲେ ବୋଇଲି। ନାଇଁ, ନାଇଁ। ତମର ଘରେ କିଏ କିଏ ରହେସନ୍ କହ ବୋ? ରିସ୍ମିନା ହୋ। ହଁ। ମୋର୍ ଶଲା ନାଇଁ କେଁ? ଆଚ୍ଛା, ତୋର ଶଲା ରହେ। ନାଇଁ ବୋ, ହେ ବି ବରଗଡ଼େ କାମ କରସି। ନା ବୋ, ତମର ଘରେ କାଣା ମଶାନ ପଦା ଏ କେଁ, କେହି ନି ରହ? ନାଇଁ, ନାଇଁ, ରହସ ତ, କିଏ କିଏ ରହସ, ହେଟା କହ। ଆମର୍ ଘରେ ବେଲେ ମୁଇଁ, ମୋର୍ କନିଆ ଆର୍ ମୋର୍ ଶାଲୀ ରହେସି। ତୋର ଶାଲୀ ରହେସି ତ? ହଁ। ହେ ବି କେନ ନାଇଁ ମଲମଲା ବାର୍ତ୍ତା? ନାଇଁ, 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 ମୋର୍ ଶାଲୀ ରହେସି। ଘରେ ରହେସି? ଘରେ ରହେସି। ବେଲେ 20,000 ଦେଲେ ବି ଚଲବା। 20,000 ଦେଲେ ଚଲବା। ହଁ, ଆଚ୍ଛା। ତୋର ଶାଲୀଟି ଅଛେ ବେଲେ ତ ଯେନ୍ତା ହେଲେ ଗୁଟେ ସରକାରୀ ରିହାତି କାଟବାର କେ ପଡବା ନା, ଶତକଡ଼ା 91% ଡିସକାଉଣ୍ଟ ଦେଲେ। ଆଚ୍ଛା, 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 ଶୁନ। ହଁ। ଶାଲୀକେ ଡାକିନି। ଘରେ ଅଛନ୍ କାଁ? ହଁ, ହଁ। ଡାକି ଦିଅ, ଯଦି ଭଲ୍ ଅଛି, ତୁତନା ତୁତନି ଦେଖିଦେମା, ଆର୍ 5,000 କମ୍ କରିଦେମା। ଆଚ୍ଛା, ଆଚ୍ଛା, ରୋ, ରୋ, ରୋ। ଡାକି ଦିଅ। ରୁନା। ଯଦି ଘରେ ଅଛେ। ଜିଜୁ। ରୁନା। ଲୁନା ଆଉଛେ? ଲୁନା ନାଇଁ, ମୋର୍ ଶାଲୀ ଆଉଛେ, ରୁନା। ଜିଜୁ। ଏ ମୋର୍ ଶାଲୀ। ଇ ବା ଗୋ, ଏ ମା, ଇ ପ୍ଲିଜ ହଗ୍ କର। ଏବେ, ଏବେ ଇଟା ମୋର୍ ଶାଲୀ ଏବେ। ସରି ହୋ ଆଜ୍ଞା, ସରି, ମାଫ କରବ। କାହାରିର୍ ବି ଶାଲୀ ଦେଖିଦେଲେ ମୋର୍ କୁକୁର ପରକୁତି ପଲେଇ ଆସି। ସରି, ସରି, ମାଫ କରବ। I love you, sorry. କାଣା? ଆରେ, I love you, I love you ମୋର୍ ନାଁ ବୋଲଛେ, ମୋର୍ ନାଁ I love you. ତମର ନାଁ I love you? ଆରେ ୟା, ଲଭ୍ you two. Serious କି? ମୋର୍ ନାଁ କାଣା କାଁ? I love you. 10,000 ଦେଲେ ବି ଚଲବା। ଓ ମାଏ, ମଜା ଆସି। ଜାନିଛ କି ନାଇଁ? ମୋର୍ ନାଁଟା ସିନା I love you ଆଏ। ବାକି ମତେ ଇ ତାଳର ପିଲାମାନେ ଟିକେ ଭଲ୍ ପାଏସନ୍ ବୋଲି I miss you, I miss you ବୋଲି ଡାକସନ୍। କାଁ ବୋଲି ଡାକସନ୍ କାଁ? I miss you. Oh my God. 8,000 ଦେବ। 8,000? 8,000। ଏ ରୁନା, ଆଉ ଥରେ I love you କହିଥ ନ, ଆଉ 5,000 କମିଯିବା। ନାଇଁ, ନାଇଁ, ବିହା କରିଦେନା, ଫୁକଟ ରହେମି। 30,000 ନୁ 8,000 ଆଇଲି ନ ବୋ। ଏତ୍କି ତ ଛେଲ୍ ବିକଲେ ନାଇଁ କମ୍ କରନ୍ ବୋ। ମୁଇଁ ଯେତେ କମ୍ କଲି ନ, ଇତାର ମୁହୁଁକେ ଦେଖଲା ବେଲା 2-4 ହଜାର କମ୍ କରିଦେଇଥିଲେ ବି ଚଲିଥିତା। ଫିର୍ ବି ମୁଇଁ ଏତ୍କି କଲି ନ। I love you କହିଲି। ଆଚ୍ଛା, ଶୁନ ତ, ଏକ୍ସକ୍ୟୁଜ ମି। କାଁ ହେଲା? ତୁମେ ଟିକେ ମେକଅପ୍ ଫେକଅପ୍ ଏତେବେଲେ ସୁନ୍ଦର ଦିଶତ କି ନା, ବ୍ୟୁଟିଫୁଲ ଦିଶତ ଗୁଟେ, ମାନେ ବୁଝୁଛ ନା? ମୁଇଁ ତ ମେକଅପ୍ ହେଇକରି ଆଇଛେଁ। ହେଲା ପରେ ବି ଏନ୍ତା ଦିଶୁଛୁ। ଛି। ବେଲେ କାଣା ମୁଇଁ ସୁନ୍ଦର ନାଇଁ ନା ଭାଇ? ତୁଇ ସୁନ୍ଦର, ତୁଇ ଯଦି ନିଜକେ ଗନୁଛୁ ବେଲେ ତୋର ନୁ ତ ଆଁଠୁ, ମୋର ଆଁଠୁ ଭଲ୍ ସୁନ୍ଦର ଅଛେ ରେ। ଏ ଗଡ଼ସୁଆ! ଏ, ପ୍ଲିଜ, ମତେ ନିଜର ଗହେତା ନା ଭାବ। I am not like your ଗହେତା, ଡାଇରେକ୍ଟ ଗାଡ଼ସୁଆ ବୋଲସି। ମତେ କାଣା ବିହା ହେଲୁ ନ କାଁ? ବିହା? ଜିଜୁ। ହଁ। ଇତାର କଥା ଶୁନିକିରି କିନି ମତେ ବିହା ହେଇକା ମନ ଲାଗଲା ନ। ଏଇ ଯିମା, ଏ ଫୁଲମାଲା ଆନି। ଏଇ ଯିମା, ଆଜ୍ ତାଲ ନୁ ବିହା ହେଇକି ଯିମି। ହଁ। ଶୁନ ତ, ଆମେ ବିହା ହେଲେ, ହଁ, ଆମର ସୁନ୍ଦର ସୁନ୍ଦର କ୍ୟୁଟ କ୍ୟୁଟ ଛୁଆ ଗୁଡ଼େ ହେବା ନା ଗୋ? କଲିଆ କଲିଆଟା। ଇ ଲାଷ୍ଟ ଥି ଯେନ୍ କହେଲୁ, ପହେଲା ତ ହୁଡ଼ାର ମୁହିଁ କ୍ୟୁଟ କ୍ୟୁଟ କହୁଛେ, ତାରପରେ ଫେର୍ କଲିଆ କଲିଆଟା। ମୁଇଁ ଟିକେ କଲିଆ ଅଛେଁ ଯେ ମୁଇଁ କାଁ କରିପାରମି? ମୋର୍ ମା କେ କହୁଥିଲି, ମୁଇଁ ପେଟେ ଥିଲା ବେଲେ ଫେୟାର ଆଣ୍ଡ ଲଭଲି ଟିକେ ଖାଇଦେ ଗୋ, ଦବକି ହେଇଯିମି। ମୋର୍ ମା ଗହମ ବରା ଖାଇଦେଲା, ମୁଇଁ କଲିଆ ପଡ଼ିଗଲି। ହେଥିର୍ ଲାଗି ତୁଇ ତାର୍ ମାନେ ମତେ ଇନ ବେଇଜ୍ଜତ କରୁଛୁ। ଆଉ କ୍ୟୁଟ କ୍ୟୁଟ ଗୁହୁଡ଼େ ଛୁଆ ହେବେ ବୋଲଛେ, ମନୁଷ ଛୁଆ ହେବେ, କୁକୁର ଛୁଆ ହେବେ ଯେ ଗୁହୁଡ଼େ ହେବେ। ଏ ରୁନା, ଆ ତ ଇଆଡ଼େ ଆ। ଆରେ, ଇ ପରେ ଆମର୍ ଘରକେ ଲେବର କାମ କରି ଆଇଛେ। ଲଭର? ଲଭର? ଆରେ, ଆଜକାଲି ଲଭର ମାନେ ବି ଲେବର ହେଇଗଲେନ। ଆମମାନଙ୍କର ନୁ ବେଶୀ ଲେବର ତ କେହି ନାଇନ। ଆଚ୍ଛା ଜିଜୁ, ଇ କିଏ? ଆରେ, ଇ ଲେବର ଏ। ଲେବର? ଆବେ ତୁଇ ଲେବରଟେ ଆଉ? ଆଁ? ଲେବର ଆଉ ତୁଇ? ବୋଲେ କାଣା ମୋର୍ କାଣା ଡେନା ବାହାରିଛେ ବାଲ୍ ଯେ ମତେ କାଣା ତୁଇ ପାରା ଏ ବୋଲୁଥିଲୁ? ଆଁ? ଛି, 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 ଛି। ଦୁଇ ପଦ୍ କଥା କହିଦେଲି କି ଦେଖ ତ, ଆକାଶେ ପୁରା ଉଡୁଛେ ଯେ। ଇ ବାବା, କାଁ ହେଲା? ଆକାଶେ ପୁରା କାଣା ଉଡୁଛେ? ଆରେ ମତେ ବିହା ହେଇଯା, ତୋର ଲାଇଫ ବଦଲି ଯିବା। ତତେ ବି ଫିର୍ ମୁଇଁ ବିହା ହେମି? ଆଁ? ଆବେ ଶୁନ୍, ମୁଇଁ ଏରେ ଗେରେଟା ନୁହେଁସେ, ବୁଝଲୁ ତ? ହଁ। ଏନ୍ତା ଏରେ ଗେରେ ପିଲାକେ ବିହା ନାଇଁ ହୁଏ। ହଁ। ମୁଇଁ ଯାହାକେ ବିହା ହେମି କି ନି, ଯେ ମୋର୍ ମନର ରାଜା ହେବା, ହଁ, ଧୋବ୍ ଘୋଡ଼ା ଥି ଉଡ଼ି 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 କରି ଆଏବା, ଆଉ ମତେ ନେଇକରି ପଲାବା। ଇଏ ବୁଆ ତେନ୍। ଏଛିନି ଉଡ଼ି ଉଡ଼ି ଆଏବା, ଦେଖ ରେ ତାର ତରି ଥି ଧରେ ଧୁରା ଆଏବା କାଁ? ଏଛିନି ଆଏବା ତୁମର ମନର ରଜା। ଏ, ମୁଇଁ ପାପା କି ପରୀ ଏ, ବୁଝଲୁ ତ? ଏ, ତୁଇ ପାପା କି ପରୀ ହେଲେ ମୁଇଁ ବି ମୋର୍ ବୁଆର ପଣକା। ଭାବୁଛୁ କାଣା? ଏନ୍ତା ଟୁକେଲ ମାନେ ଥିସନ୍ ଯେ କହେସନ୍ କି ମୋର୍ ସପନର ରାଜକୁମାର ମତେ ଧୂପ ଗୁଡ଼ାଥି ଉଡ଼ି ଉଡ଼ି କରି ଆଏବା, ଆର୍ ମତେ ନେଇକରି ଯିବା। ଆର୍ ବିହା ହେଲା ପରେ ପଚରାବୁ, ତୋର ଗହେତା କାଁ କରୁଛେ ଲୋ ବେଲେ ଟ୍ରାକ୍ଟର ଚଲଉଛେ ଗୋ ବଲସନ୍। ତୋର ଗହେତା, ତୋର ମନର ରଜା କେ, ହେଁ? ଏ, ଯା, ଯା, ଚାହା ଟିକେ ବନାବୁ, ଯା। ଚାହା ଟିକେ ବନେଇ ଆନମି। ଇଏ, ଶୁନ ତ। ହଁ। ଇ ସତେ ତମର ନିଜର ଶାଲିଆ କି ଇନଷ୍ଟଲ କରିଛ? ନାଇଁ, ମୋର୍ ଶାଲିଆଟା। ହଁ, ଯଦି ଅନଲାଇନ ମଗେଉଥିଲେ ମୁଇଁ ବି ଗୁଟେ ମଗେଇଥିଲି। ହେଁ? ନାଇଁ, କିଛି ନାଇଁ, ଚାହା ବନେଇ ଦେମା। ଇ ଶୁନ ତ। ହଁ। ଇ କାଏଁ ଚାହା ପିମା? ଲାଲ ଚାହା କି ଗୁରସ୍ ଚାହା? ଗୁରସ୍ ଚାହା ବନାବୁ, ଯା। ଗୁରସ୍ ଚାହା ବନାମା ନାଇଁ। ଏ ଆଜ୍ଞା। ହଁ। ଇ ଗୁରସ୍ ଚାହା ବେଲେ କାଣା? ଗାଏ ଗୁରସ୍ କି ଅମୁଲ ଗୁଲମିସ୍ କି ସେ ମାନେ ଗାଏ ଗୁରସ୍‌ର ବନାବୁ, ଯା। ଆଚ୍ଛା, ଗାଏ ଗୁରସ୍‌ର ବନାମା। ଇ ଆଜ୍ଞା, ଶୁନୁନ୍ ତ। କାଁ ହେଲା ବୋ? ଇ ଘରେ କାଣା ଅଛେ? ଚୁହ୍ଲା ଫୁକବାର୍ କେ ପଡ଼ବା, ଷ୍ଟୋଭ ଆଏ କି ଗ୍ୟାସ୍ ଆଏ କି ହିଟର ଜଲାମି? ଆରେ ଗ୍ୟାସ୍ ଅଛେ, ଯା। ଗ୍ୟାସ୍ ଥି ଜଲା। ଇ ଆଜ୍ଞା, ଶୁନୁନ୍ ତ। ଫେର୍ କାଁ ହେଲା? ପହଲା ଟାଇମ୍ ତୁମର ରନ୍ଧା ଘରେ ଏଣ୍ଟ୍ରି କରୁଛେ ନା? ହଁ, ହଁ। ବେଲେ କାଣା, ଗଞ୍ଜ ଥି ବନାମି, ଡେକଚି ଥି, କଢ଼େଇ ଥି କି ସସପେନ୍ସ ଥି କି କାଏଁ ଥି ବନାମି ଚା? ଆବେ ସସପେନ୍ସ ଥି ବନାବୁ, ଯା। ସସପେନ୍ସ ଥି ବନାମି। ଆଚ୍ଛା, ଇ ଆବେ ଫେର୍ କାଁ ହେଲା? ଆନବାରଟା କାଏଁ ଥି ଆନମି ବୋଲଛେ? ଇ ସସପେନ୍ସ ଥି ଆନମି, ଖୁରିଟା କେ ଆନମି, ଗଡୁଟା କେ ଆନମି କାଁ? ଆବେ ଗିଲାସ ଥି ଆନବୁ, ଯା। ଗିଲାସ ଥି ଆନମି, ଗିଲାସ ଥି ଆନମି। ଇ ଆଜ୍ଞା। ଆବେ ଫେର୍ କାଁ ହେଲା? ନାଇଁ, ମାନେ କେନ୍ତା ଗିଲାସ? କାଚର ଗିଲାସ ଥି ଆନମି, ପ୍ଲାଷ୍ଟିକରଟା କି ୟୁଜ୍ ଆଣ୍ଡ ଥ୍ରୋ କି ଡିସ୍ପୋଜାଲ କି କେନ୍ ସେ କପ୍, ଚୁନା ମାଟି କପ୍ କାଁ? ଚୁନା ମାଟି କପ୍ ଥି ଆନବୁ, ଯା। କପ୍ ଥି ଆନମି। ଆଜ୍ଞା। ଫେର୍ କାଁ ହେଲା? ନାଇଁ, ମୁଇଁ କହୁଥିଲି କି ତମେ ବି ପିଇବ କି ଖାଲି ମୋର୍ ଲାଗି ଏକଲା ଆନମି? ଚୁପ୍! ତମେ ବି ପିଇବ କି ଆମେ ବି ପିଇମି? ହାଁ? ଆବେ ମାଲିକ ମାନେ ଚାହା ପିସନ୍, ବୁଝଲୁ? ଓହୋ, ମୁଇଁ ଭୁଲି ଯାଇଥିଲି, ସରି, ସରି, ସରି। ମାଲିକ ମାନେ ଚାହା ପିସନ୍, ମୁଇଁ ତ ଚାକର ଏ, ଯେନ୍ତା ହେଲେ କଫି ହିଁ ପିଇମି। ହାଁ? ମୁଇଁ ତ କଫି ପିଇମି। ଏ, ଆ ଇଆଡ଼େ। କାଁ? କାହିଁ ଯାଉଛୁ? ଇଟା ଇଲେକସନ ପ୍ରଚାର ପଠାଲୁ କି ନି? ଓହୋ। ଚାହା ବନେଇ ପଠେଇଲେ କାହିଁ ଯାଉଛୁ ବଲ? ଚାହା ବନେଇ ଯାଉଛେଁ। ଆଚ୍ଛା, ରନ୍ଧା ଘର ଦେଖିଛୁ? ଘର ଆଏ ହୋ, ଡିଷ୍ଟ୍ରିକ୍ଟ ଥୁଡ଼ି ଆଏ ଯେ ପଚରେ ପଚରେ ଯିମି। ବେ ଶୁନ୍। ଛକ୍ ପଡ଼ବା କେଁ ବାଟେ? ନାଇଁ ବେ, ଶୁନ୍। ଆଉ ଘର ଆଏ ନା? ଆମର ବାରି ଆଡ଼େ ରନ୍ଧା ଘର ଅଛେ। ରନ୍ଧା ଘର ବାରି ଆଡ଼େ ଅଛେ? ହଁ। କେନ୍ ଗ୍ରହ ନୁ ଆଇଛ ରେ? ବାରି ଆଡ଼େ ଗୁହାଲ ଗୁହଲି ରଖସନ୍। ଆବେ, ଆମର ବାରି ଆଡ଼େ ରନ୍ଧା ଘର ଅଛେ। ଆଚ୍ଛା, ତମର ବାରି ଆଡ଼େ ରନ୍ଧା ଘର ଅଛେ। ରନ୍ଧା ଘର ଆଗାଡ଼େ ମୋର୍ କନିଆ ଶୁଇଥିବା। ରନ୍ଧା ଘର ଆଗାଡ଼େ ମୋର୍ କନିଆ। ଆବେ! ସରି, ତମର କନିଆ ଶୁଇଥିବେ। ହଁ, ହଁ, ହଁ। ରନ୍ଧା ଘର ଆଗାଡ଼େ ମୋର୍ କନିଆ ଶୁଇଥିବା। ଶୁଇଥିବେ। ଆର୍ ଯଦି ମୋର୍ କନିଆ ଆଲମାଲ ଉଠି ଯାଏସି। ଉଠି ଯାଏସି ବେଲେ ହେ, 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 ହେ କରସି। ନାଇଁ, କିଛି ନାଇଁ। ନାଇଁ, ତୋର କନିଆ ଉଠିଗଲା କାଣା? ହେ, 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 କାଣା ପେତେ ନା କାଣା? ଜାଣା। ଚାହା ବନାବୁ, ଯା, କିଛି ନାଇଁ, ଯା। ସତେ ତୋର କନିଆ ଅଛେ ତ? ମୋର୍ କନିଆ, ଯା। ନାଇଁ, ମୋର୍ ସବୁ ଗାଏ ବଲଦ ନାଇଁ ବାନ୍ଧି ତ? ନାଇଁ, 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 ଯା। କନିଆ, ଦୁଇ ଗୁଣିଆ କନିଆ ନା? ହଁ, ହଁ। ଦେଖ ସିନା ଭାଇ, ଦେଖ, ଜୀବନ କେ ଦାଉ ଲଗେଇ କରି ଯାଉଛେଁ। ହଁ, ହଁ, ଯା, ଆରାମ ସେ ଯା। ହଁ, ଠିକ ଅଛି। ଯା ହଉ ଜିଜୁ, ହଁ। ଚାକରଟେ ମିଳିଗଲା। ଏହାଦେ ଖାଲି ଆମେ ବସି ବସି ଖାଏମା। ହଁ, ଠିକ। ତେରି ଗଲିଆଁ, ତେରି ଗଲିଆଁ। କାଁ ହେଲା? କିଛି ନାଇଁ ଗୋ, ପିଠ ଖୁଜାଲା ବେଲେ କାନେ ଘାଁ ବେଲି। ହଁ, ଖୁଜଉଛେ ତ କାନେ। ଏ, କାଁ କରି କାନ୍ଦୁଛୁ ବେ? ଓ ଆଜ୍ଞା। ହଁ। ମୁଇଁ ଯାଉଥିଲି, ଦେଖଲି। ହଁ। ରନ୍ଧା ଘର ଆଡ଼େ ଦେଖଲି ଯେ ମୋର୍ କନିଆ, ତମର କନିଆ ଶୁଇଛନ୍। ହଁ। ମୁଇଁ କହେଲି, "ବାଃ, ମୋର୍ ମାଲକେନ୍ ଶୁଇଛନ୍" ବଏଲି, ମୁଇଁ ଖୁସ୍ ହେଇଗଲି ମୋର୍ ମାଲକେନ୍ କେ ଦେଖିକିରି। ହଁ। ପହଲା ଟାଇମ୍ ତ ଏଡ଼କିଟେ ମାଲକେନ୍ ଦେଖଲି। ହଁ। ପୁରା ଗୁରୁ ଚାକେ ବୋଲୁଥିଲି ଓ ପହଲା। ହଁ। ପଛେ ଜାନଲି ନାଇଁ ମୁନୁଷ ଆଏ ବୋଲି। ଆଚ୍ଛା। ମୁଇଁ ଦେଖିଦେଲି ଆଜ୍ଞା, ମୋର୍ ମାଲକେନ୍ ର ଗାଲେ ମଶା ଯୁଡ଼େ ଚାବୁଥିଲା। ମଶା ଚାବୁଥିଲା। ମୁଇଁ କହେଲି, ମୋର୍ ଥନ୍ ଥନ୍ ପରେ ମୋର୍ ମାଲକେନ୍ କେ ମଶା ଚାବି ଦେବା। ସାବାସ୍। ଏନ୍ତା କେବେ ହେଇ ନାଇଁ ପାରେ। ହେଇ ନାଇଁ ପାରେ। ପୁରା ଆଜ୍ଞା ପାଖକେ ବାଘ ଲେଖା ଦବି କରି ଗଲି। ଦବି କରି ଗଲୁ। ହାତେ ବେଦରେ ତୁକଲି। ତୁକି ଦେଲୁ। ଇନ ରଗଡ଼ିଲି। ଇନ ରଗଡ଼ିଲୁ। ଗାଲେ ଏକ ଚଟକନ ମାରଲି ନା, ମଶା ପଟୁନୁ ମରିଗଲା। ମଶା ପଟୁ ଗଲା, ମରିଗଲା। ପଟୁନୁ ମରିଗଲା। ତାପରେ କେନ୍ତା ହେଲା? ତାରପରେ କେନ୍ତା ହେଲା? ତାରପରେ ତମର କନିଆ ଉଠଲେ ଆର୍ ମତେ ଜିନ୍ସ ପ୍ୟାଣ୍ଟ କାଚଲା ଲେଖେ କାଚିଛ। ମୁନୁଷ ଉପରେ ଦୟା ନାଇଁ କାଁ ହୋ, ଏନ୍ତା ପିଟବେ? ଏ, ଓ, ମାର୍ ତ ମୁଇଁ ଖାଇଛେଁ, ତମେ କାଁ କରି କାନ୍ଦୁଛ? ଆର୍ କାନ୍ଦଲା ବେଲେ ମୁହୁଁ ଏନ୍ତା କରୁଛ, ଆଗରେ ଛୁଆ ମାନେ ବଇଛନ୍, ଘରକେ ବି ଯିବେ। ଏନ୍ତା ମୁହୁଁ କରି କରି କାନ୍ଦବାର ଜରୁରୀ? ସେମାନେ ରାତି ନାଇଁ ଶୋଇଲେ କେ ଜମାଦାରୀ ହେବା? କାଣା କହେମି ରେ? ଏ, ତୁଇ ସିନା ଆଜି ମୋର୍ କନିଆ ହାତୁ ମାର୍ ଖାଇଲୁ। ହଁ। ମୁଇଁ ସବୁଦିନ ଏନ୍ତା ମାର୍ ଖାଇସି, ବୁଝଲୁ? ବେଟା, ମୁଇଁ ଖାଇ ଖାଇ ଫୁଲୁଛେ ବୋଲଛେ, ମାର୍ ଖାଇ ଖାଇ ଫୁଲିଛେ। Oh my God, what a coincidence! ଯୁଗେ ଯୁଗେ ସ୍ତ୍ରୀ ମାନେ ପୁରୁଷ ଉପରେ ଅତ୍ୟାଚାର କରୁଛନ୍ ବୋ। କରୁଛନ୍, କରୁଛନ୍, କରୁଛନ୍। କେତେବେଲେ ବେଲନା ପିଢ଼ା ଥି କୁଟୁଛନ୍। ହଁ, ତୁଇ ଖାଉଛୁ, ତୁଇ ଜାନୁଥିବୁ। କେତେବେଲେ ଖୁରି କିନା ବି ଖେବଡ଼େଇ ଦଉଛନ୍। Oh my God, ସବୁ ତୁଇ ପାଇଛୁ ତୁଇ। ଇ ଅତ୍ୟାଚାର ସହି ନା ହୁଏ ବୋ। ନାଇଁ, ନାଇଁ, ନାଇଁ ହୁଏ, ସବୁ। ଇ ସବୁ ଜିନିଷ ନାଇଁ ହେବାର କଥା। ନାଇଁ ହେବାର କଥା, ଏଇଟା ନାଇଁ ହେବାର କଥା। ନାରୀ ପୁରୁଷ ଭିତରେ ସବୁ ଜିନିଷ ସମାନ ହେଇଯିବାର କଥା। ନାରୀ ପୁରୁଷ ଭିତରେ ସବୁ ଜିନିଷ ସମାନ ହେଇଯିବାର କଥା। ତତେ କାଣା ବଝା କୁକୁର ଚାବିଛେ କାଣା? ନା ବୋ, ତୁଇ ପାଗଲ ହେଇଗଲୁ ନ କାଁ? କାଁ ହେଲା ଯେ? ତୁଇ କହୁଛୁ, ଏଛେନ୍ କହୁଛୁ କି ନାରୀ ପୁରୁଷ ସଭେ ସମାନ ହେଇଯିବାର କଥା। କାଲକା ତୁଇ ମନ ଲାଗଲେ ବାହାରବୁ ଆର୍ କହେବୁ, ଆମେ ପିଲାମାନେ ଛୁଆ ଜନମ କରମୁ, ନା ତ ଷ୍ଟ୍ରାଇକ୍ କରିଦେମୁ। ତୁଇ ପାଗଲ ହେଇଗଲୁ ନ କାଁ? ବେ, ମତେ ପାଗଲ ବୁଝଛୁ? ଏନ୍ତା ମାଲିକ ମତେ ଦରକାର ନାଇଁ ବେ। ତୋର ଭଲିଆ ଚାକର ବି ମତେ ଦରକାର ନାଇଁ ବେ। ଆରେ, ତୋର ଲେଖା ମାଲିକ ମୁଇଁ ଗହନା ନାଇଁ ଧରେ। ଯା, ଭାଗ ନୁ। ତୁଇ ଭାଗ ବେ। ଯା, ତୁଇ ଭାଗ। ଆରେ, ତୁଇ ଭାଗ। ଆଚ୍ଛା, ଠିକ ଅଛି। Get out from here. Hello, excuse me. ଆରେ, ପାଖକେ ଆସ। ମୋର୍ ନାଁ କାଣା କେଁ? I love you. ମା, ଏନ୍ତା କହୁଥିଲେ ଇ ଘରୁ ଆର୍ କାମ ଛାଡ଼ମି କାଁ କହ ତ? ଏନ୍ତା କହି କହି ମତେ ମାରିଦେବା ଲାଗଲା। ଏ ମା, ମା, ମୋର୍ ମାକେ ଫୋନ୍ ଟିକେ କରମି, 2 ନମ୍ବର ବହତ ଆର୍ ରେଡି ହେଲାନ ଇଆଡ଼େ। ଏ, ଚାକର, ଚାକର ହିସାବରେ ରହ ହେଲା। ଓହୋ, ଖାଲି ନାଁ ଧରୁଛୁ କାଁ? ହଁ। ବାକି ହେନ୍ତା ହିଁ ଆଉ ତୁଇ ନାଇଁ। ଯେ ଶୁନ୍ ତ, ଇ ତୋର୍ ଭେନେଇ ଟିକେ ପାଗଲ ଟାଇପର କାଁ? କାଁ ହେଲା ଯେ? ଇଟା ତମର୍ ଘରେ ଏବେ ତାପନେ ପଲେଇଛେ, କେନ୍ ଆଡ଼େ ପଲାଲାନୁ ଯେ ଦେ। ତାପନେ ମତେ ଯାଉଛେଁ ବଏଲାର୍ ପଲେଇଛେ, ଦେଖ ତ ତାର୍ ଘରେ ତାପନେ। ତୋର୍ ଭେନେଇ ପାଗଲ ଟେ କାଁ? ନାଇଁ ସେ ତ। ନାଇଁ, ମତେ ତ ଲାଗୁଛେ ସେ ହେଲାନ। ଯା ଦେଖ, ଖୋଜ୍ କେନ୍ ଆଡ଼େ ଥିବା ଦେ। ଯା। ପହଲା ଗୁଟେ ଜୋରସୋର ତାଲି ହେବାର କଥା, ଗର୍ଜି କରି, ଏତ୍କି ଭିଡ଼ ଲାଗି, ଆଉ ଏତ୍କି ଟାଇମ୍ ତକ୍ କାର୍ଯ୍ୟକ୍ରମକେ ଶାନ୍ତି ଶୃଙ୍ଖଳା ସାଙ୍ଗେ ଦେଖବାର୍ ଲାଗି। ନିହାତି ଭାବେ ମୁଇଁ ସ୍ପେଶାଲ thanks ଦେମି ଆମର ଯେତେ ବି ଜଗନ୍ନାଥ ମନ୍ଦିର ପୂଜା କମିଟିର, ମାନେ ଆମର ମନ୍ଦିର କମିଟିର ଯେତେ ବି ମେମ୍ବର ଅଛନ୍, କେତେ ସୁନ୍ଦର କାର୍ଯ୍ୟକ୍ରମଟେ ଆୟୋଜନ କରିଛନ୍ କି ମୁଇଁ ପହଲା ଯେତେବେଲେ ଏଣ୍ଟ୍ରି କଲି, ମୁଇଁ ବାଇକ୍ ଦେଖିଦେଲି, ମୋର୍ ମୁଡ୍ ଘବରେଇ ଗଲା। ମୁଇଁ କହେଲି, ସମ୍ବଲପୁରେ ଏତ୍କି ବାଇକ୍ ନାଇନ, ଇନ ଏତ୍କି କାଁ କରୁଛେ? ଦେଖଲା ବେଲେ ଲମ୍ବା ଲାଇନ୍ ଲାଗିଛେ ଯେ ଲାଗିଛେ ଯେ ଲାଗିଛେ। ଇନ ମୁନୁଷ୍ କମ୍ ଆର୍ ବାଇକ୍ ଜହ ଅଛନ୍ କାଁ ବୋଲୁଥିଲି ମୁଇଁ। ପଛେ ଇଠାନକେ ଆଲା ବେଲେ ଦେଖଲି କି ନାହିଁ, ଇନ ବି ମାହୋଲ ଗରମ ଅଛେ। Okay, so thank you so much ମହାରାଜ, ମତେ ଇ ମଚାନ ଏତ୍କି ଟାଇମ୍ ସୁଯୋଗ ଦେବାର୍ ଲାଗି ଆପଣଙ୍କୁ ଅଶେଷ ଅଶେଷ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ। ଠିଆ ହବ ହେନୁ। ସଭାପତି, ଯାତ୍ରା ସଭାପତି ମାନପତ୍ର ଉପଢୌକନ ଦେଇ ସମ୍ମାନିତ କରିବାକୁ ଦେଉଛି ଆଦେଶ। ଆଜି ମୋ ନିଜ ହସ୍ତରେ ମାନପତ୍ର ଏବଂ ଉପଢୌକନ ଦେବି। ମା ମାନେ ଘିଚିକିରି ଗୁଟେ ହୁଲହୁଲି ଦିଅ ତ, ଭାଇ ମାନେ କରତାଲି ଦିଅ। ଆଶୀର୍ବାଦ କରୁଛେଁ ଯୋଗେଶ। ଧନ୍ୟ ତୋର ପିତା ମାତା, ଧନ୍ୟ ତୋର ଗୁରୁ। ଦେଉଛି ଆଶିଷ ବାବା, ତୋ କଳା ବଞ୍ଚି ରହୁ ଯୁଗ ଯୁଗ ପାଇଁ। ଯା ବାବା, ନିର୍ଭୟରେ ଯା। ବହୁତ ବହୁତ ଧନ୍ୟବାଦ ମହାରାଜ।